ဖြောက်ချမ်းသာကိုဆောင်တတ်သည့်ဖြစ်၍မြတ်လာစွာသောဘုရားတရားသံဃာမိဘနှစ်ပါးဆရာသမားတို့အားသဒ္ဒါယုကျိုးလက်ကိုမိုး၍ရှေခိုးဘုဇောဘုမြောမန်လျောက်ကရောကြရာချင်းတိဟုသောပူဇဝန္တာသက္ကေစာကာရဝကောင်းမှုကုထုကံစေတနာကာလဒါနဝတ္တဝါသိကဝါဇုယိမံမြတ်တဲ့ကံတို့နှင့် သာသာရှိသောဓာတဘာဝတ္ထုစုစုကိုဆန္ဒသုံးတံပြထား၍နိဗ္ဗာန်ရှိမှလူတန်းကြရခြင်းတည်းဟုသောဌာနကောင်းမှုကုသိုလ်ကံစေတနာ။ရတနကုံသုံးပါးနှင့်တကွာအင်္ဂါ၈ပါးနှင့်ပြည့်စုံတော်မူသောဥပုသီလတော်မြတ်ကိုကောင်းစွာခံယူစောင့်တည်ခြင်းသုံးကြရခြင်းတည်းဟုသောသီလအကောင်းမှုကုသိုလ်ကံစေတနာ။ ပါမြာနှလုံးသွင်းသည့်ဘာဝနာကောင်းမှုကုသိုလ်ကံစေတနာဤသို့ပေါင်းအမြားမြတ်တဲ့ကုသိုလ်ကံစေတနာတို့ကြောင့်အနိဒာဝိဒယမခသိမ့်ဘဝတိုင်းဘဝတိုင်းကင်းလွတ်ငြိမ်းကြကုန်သည်သာဖြစ်၍ဆောင်းတိန်သီလဒါနစာကိပါရမီကုသိုလ်မြင့်ညိုပဲဝိဘဝတို့ဖြင့်မညာဘုညာမျက်နှာပါကိုလွယ်ကူသောအကျင့်လျံတို့သိဉာဏ်တို့ဖြင့် ရတဘုဘောင်မျက်မှောက်ပြုလွယ်နိုင်ကြသည်ဖြစ်စေ။အဟံဗန္တိသီတရဏိနတဟ။သင်္ခါသံပန္နာကတံ။ဥဘောဒတသီလံ။သမယာစာမိ။သုက္ကံကတဝ။သီလံဒေထ။ ဒီဗန္တိဒုတိယံမိဒုတိယံမိအဟံဗန္တိဒုတိယံမိအဟံဗန္တိသီတရဏိနတဟသင်္ခသံပန္နာကတံဥဘောဒတသီလံသမယာစာမိသမယာစာမိလောကကတဝသီလံဒေထ နမောတတ္တဗဂဝတောအရဟတောသမ္မာသမ္ဗုဒ္ဓတ္တ။
Dudiyambi Bodhantarana Gisami, Dudiyambi Dhammantarana Gisami, Dudiyambi Dhankantarana Gisami. Dadiyambi Bodhantarana Gisami, Dadiyambi Dhammantarana Gisami, Dadiyambi Dhankantarana Gisami. Parana Kamana Paribhavana Panadi Bada Viramani Dekha Padan Tamadi Yami Adena Dana Viramani Dekha Padan Tamadi Yami Abhyama Sariya Viramani Dekha Padan Tamadi Yami Buddha Vada Viramani Dekha Padan Tamadi Yami Buddha Vada Viramani Dekha Padan Tamadi Yami Durami Reya Misa Pamada Dana Viramani Dekha Padan Tamadi Yami Vigala Vosana Viramani Dekha Padan Tamadi Yami Nisa, Vida, Vadida, Viduga, Radhana, Malaganda, Vilimana, Karana, Mandana, Vibhudana, Dana, Viramani, Dekha, Vedana, Samadhi, Yami. O Sadhyana Madhyana Viramani Dekha Padan Tamadi Yami Lozom Yaswa Tadewa Shanta Javasi Tashi Chama Sri Chanda Vyasanda Bhivasi Dhamme Bhunya, Nibbananda, Kisaya, Hadu, Yandidharane, Nathadenga, Dhammanagata, Bodhatati, Nathamantaruka, Gatawa, Abhamadi, Nathambadita. Gain, Deyana, Yujaya, Deyaya, Hojin, Deyana, Jima, Yumima. Kaya'i Mula Bhaishin Pshito Mure Nyaswabhyashin Kuro Myajiha Namo Dada Mabanama Bhyashin Khoshin Nyinya Bhyabhyashin Kho Buzo Kado Jabha Khoso Namo Dada Bhagavato Arahato Namo Namo Dada Namo Dada Bhagavato อาลุโลลิริชาภิโรญัตตะตะตะระสัญญีเมอริยะบุญญาภิญเตยอดอโกสิทธิ์ชันตาสวานาจานัยยะบาภิเตยอโกฉิกขินเตยอโกญัตโนเตยอโกตัมโพทาลิชิจะเดอาลุโลตันตระอิสิโรมิโรบองโลอาภุเซมยาญญามีตะมะเจซุสะหวัจจะอัตติ เจสุสัตว์ดูเนี่ยเจสุกันดูอมีญาติเตยอฤตนารมณ์ญาณဖြင့်เจสุสัตว์หัวจาไปมาဖြစ်ပါတယ်เจสุสัตว์ดูเนี่ยเจสุกันดูเนี่ยမြတ်စွာဘုရားပွင့်ထောဘောပေါတော်မူလာတော့တတ္တဝါတွေဟာ
ညဆောဘုရားရဲ့တရားတော်တွေကိုနာကြားလိုက်ရတဲ့အခါမှာတော့တရားအတိလေးတွေရှိလာတယ်ဖေယားပွင့်မှာအတိရှိတာဘာပွင့်မှာဘာရှိတာလဲဖေယားပွင့်မှာအတိရှိတာအတိရှိမှာလိုက်နာကျင့်သုံးတတ်တာကျင့်သုံးတတ်မှာချမ်းသာတာဒါဆိုရင်ညဆောဘုရားပွင့်လာတာဟာတတဝါတွေ စင်ရဲ့ဘုပွင့်လာတာလားချမ်းသာဘုပွင့်လာတာလားဘာဖြစ်လို့ချမ်းသာတာလဲလို့မေးရင်မြတ်စွာဘုရားဟောထားတဲ့တရားတော်တွေကိုမကျင့်သုံးလို့လားကျင့်သုံးလို့လားမကျင့်သုံးပါဘူးဘာလို့ပွင့်လာတာဟာတတဝါတွေအတွက်ဆိုးဘုပွင့်လာတာလားကောင်းဘုပွင့်လာတာလားကောင်းဘုပွင့်တဲ့ဘုရားကလည်းမကောင်းတာတွေဟောတာလားကောင်းတာတွေဟောတာလားမကောင်းတဲ့အတိတွေပေးတာလားကောင်းတဲ့အတိတွေပေးတာလား ကောင်းတဲ့အတိတွေပေးတော့လိုက်နာကျင့်သုံးကြမယ်ဆိုရင်ဆိုးချိုးရမှာလားကောင်းချိုးရမှာလားဆိုးချိုးရပါဘူးဒါဆိုရင်ဖခင်အစ်စ်ပွင့်တဲ့ခင်မှာကိုလူဖြစ်ရတာဟာရှုံးတာလားမြတ်တာလားဖခင်သာသနာနဲ့တွေ့တယ်ဖခင်ရဲ့အဆုံးအမတွေနာကြားခွင့်ရတယ်နာကြားရတဲ့တရားတွေကိုလိုက်နာကျင့်သုံးရတဲ့ကိုယ့်ဘဝစီတန်ဖိုးမဲ့နေတာလားတန်ဖိုးရှိနေတာလား ยีซูเน้နေတာလားเยซูမြားနေတာလားเออအဲ့ဒါဒကာကြီးတွေမှတ်တာခင်ဗျားတို့ကျွတ်တို့ဘုရားဘုရားပွင့်လို့သာတိရတာမပွင့်ခဲ့ရင်အဖေဆိုတာလည်းတိမှာမဟုတ်ဘူးအမေဆိုတာလည်းတိမှာမဟုတ်ဘူးအဖေတန်ဖိုးလည်းမသိအမေတန်ဖိုးလည်းမသိဆရာတန်ဖိုးလည်းမသိကိုမေးဆွေကောင်းနေရဲ့တန်ဖိုးတော့တိနိုင်ပါမလားမသိဘူးဟော ဘုရားပွင့်လို့ပွင့်တဲ့ဘုရားတရားတွေနာရလို့ခင်ဗျားတို့ကျွတ်တို့အတိတွေနဲသွားတာလားတိုးလာတာလားတိုးလာတာပါအဲ့ဒါမှတ်ပါတကယ်ကြီးတွေတကယ်မကြီးတွေခင်ဗျားတို့ကျွတ်တို့ဘဝတွေအတိရှိတာတဲ့အခါကျတော့အခုလူဖြစ်လာတယ်ခင်ဗျားတို့လူဘဝရလာတယ်အလိုလိုရလာတာမဟုတ်ဘူးလူဘဝကိုရလာပြီခင်ဗျားတို့ လူဖြစ်နေလို့ဘောလူမဖြစ်ဘဲနဲ့တရိษံကြီးဖြစ်နေမယ်အပေကြနေမယ်ဆိုရင်ခင်ဗျားတို့ကျွတ်တို့ဘဝမကျွတ်တို့ဘဝတွေမတွေးရဘူးခုလူဖြစ်နေလို့လူတို့သိတဲ့အတိလေးတွေသိရတယ်ဩဒါနဒီလိုပြုရတယ်သီလဒီလို့ဆောင်ရတယ်တရားဒီလို့နာရတယ်တရားဒီလို့အားထုတ်ရတယ်လို့လူဖြစ်လို့ဘောအိမ်မွေးထားတဲ့တရိษံကြီးတွေသူတို့မသိတာခဏထားဟုတ် ခေါင်းနှစ်ပတ်ကြာမှာခေါင်းပေါက်တဲ့လူတွေလိုက်ကြည့်လူတိုင်းမလုံနိုင်ဘူးလူအသိမရှိဘူးငယ်တာကြီးတာနဲ့မဆိုင်ဘူးဒီတရားတွေကအဲ့ဒါကြောင့်တရားကြီးတွေဒကာမကြီးတွေကိုဖြစ်တရားတဲ့ကိုဘဝမှာလူအသိသိရတာဟာတဲ့တခြားဂျေဇူးလားဖရာဂျေဇူးလား ဖရာဂျေဇူးရအဲ့တော့ဖရာဟောလို့သာသိခွင့်ရရတာအဲ့ဒီဟောထားတဲ့ဖရာဟောထားတဲ့တရားတွေဩငါတန်ဖိုးကြီးတဲ့လူဖြစ်ပါလားတန်ဖိုးကြီးတဲ့ဘဝငါဖြစ်ပါလားလို့ကိုဘဝမှာ တန်ဖိုးကြီးတဲ့ဘဝငါလူဘဝရလာပြီခုလူဖြစ်လာတာကလလရေကြီးစတည်လို့တွေ့တဲ့ကနေသားတဲ့ကနေခတ်မှငါးပြားလူအဖြစ်မွေးဖွားလာရတာအမေဂျေစုအဖေဂျေစုကြီးတယ်လို့သိခွင့်မရဘူးလားရလားရတယ်ဗျာဒကာကြီးတွေတော့လူတိုင်းမသိဘူးအဲ့ဒါအဲ့ဒါမြတ်စွာဘုရား သာသနာမှာလူအဖြစ်ကိုရလို့လူအသိကိုသိတဲ့အတွက်ကြောင့်မို့လို့ဩဒီအဖေဒီအမေတွေဂျေဇူးကြောင့်ငါလူဖြစ်လာတာဘုသူဂျေဇူးသိသွားတော့ဘုရားဂျေဇူးသိသွားတယ်အဲ့ဒါကြောင့်မိဘဂျေဇူးမြင့်မှုအထူးကြေအောင်ဆက်ရမည် ဂျေဇူးဆက်ခွင့်ရရသားနဲ့
ကျေးဇူးမဆက်ခဲ့ဘူးဆိုရင်ကိုယ့်အတွက်အကျွေးပဲဗျာနောက်တခါဆရာသမားတွေကိုယ့်တင်ပေးခဲ့တဲ့ဆရာတွေရှိတယ်လောကီဆရာတွေရှိတယ်ဝိပဿနာတင်ပေးတဲ့ဆရာကုသိုလ်လုပ်တာအောင်တင်ပေးတဲ့ဆရာတွေနေတဲ့ထိုင်တဲ့လုပ်တဲ့ကိန်းတဲ့အောင်တင်ပေးတဲ့ဆရာတွေစီးပွားရေးဆရာတဲ့အောင်တင်ပေးတဲ့ဆရာတွေနောက်ဆုံးသမင်းချက်တဲ့အောင်တင်ပေးတဲ့ဆရာတွေရှိတယ် ไอ้เสียอะไรไม่ใช่หรอกล่ะใช่ป่ะไอ้เสียอะไรมาแล้วขะเนี้ยတို့จิตတို့อ่ะเจซุရှိတာပဲဗျနောက်တခါအကိုနဲ့အတူပေါင်းပေါ်နေကြတဲ့တငယ်ချင်းတွေမိတ်ဆွေတွေသူတို့မရှိဘူးလားတခါတလေမှာစိတ်ညစ်တဲ့ခါပဲဖြစ်တိုင်ပေါ်တိုင်ပေါ်ဘတ်တွေအတူတူဒုက္ခကိုမျှဝေခံစားကြတယ်မရှိအတူရှိအတူဒီလိုပဲပါလို့ တို့တို့ဘောင်ဘတ်နေကြတဲ့ပုံကိုယ်တွေလင်လည်းဖြစ်ဖြစ်မဲ့မရရင်လည်းဖြစ်ဖြစ်မဲ့အဲ့ဒီပုံကိုယ်တွေကလည်းကျေးဇူးရှိတယ်ဗျမရှိဘူးလားရှိလားဒါပေမဲ့လို့ကျေးဇူးဒကာကြီးတွေဒကာကြီးတွေကျေးဇူးတည်တဲ့သူနဲ့မတည်တဲ့သူကဘယ်မှာများတော့မင်္ဂလာမင်္ဂလာတော့မှာမြတ်စွာဘုရားဟောတာလေကတိညုတာလေကျေးဇူးတည်သူလို့ခေါ်တယ်ဘာတည်တဲ့သူလဲတော့ ကျေးဇူးတည်တဲ့သူသူရဲ့နက်ကတဲ့စံကျင်ဘက်ကအကတိညုတာလို့ခေါ်တယ်ကျေးဇူးမတည်တဲ့သူတချို့မတည်ဘူးလူဘဝနေတယ်အဖေကျေးဇူးလည်းမတည်အမေကျေးဇူးလည်းမတည်ဆရာသမားကျေးဇူးလည်းမတည်တငယ်ချင်းကျေးဇူးလည်းမတည်ဘူးပတ်ဝန်းကျင်ရဲ့ကျေးဇူးလည်းသူဘာမှမတည်ရှာဘူးဒီလိုလူတွေရောမရှိဘူးလားရှိတယ်ကျေးဇူးတည်တဲ့သူကကျေးဇူးဆက်တယ်ဗျ ဘာလဲနော်ကျေးဇူးတည်တဲ့သူကဘာလို့ဘလို့ဒီကျေးဇူးတည်တယ်လို့မရင်တက်ရှိမပြောနိုင်တဲ့တတ်မဲ့တစ်ပင်တွေအရေးနေနေအခက်ချိုးချိုးဆိုတာနေပူလို့တစ်ပင်အောင်သွားမိုးရွာလို့ပဲခိုးခိုးနေပူလို့ပဲခိုးခိုးဒီအရေးကလေးခဏမှနေခဲ့ရရင်အဲ့ဒီကျေးဇူးရှိတယ်အနည်းဆုံးလေးတော့ အဲ့ဒီသစ်ပင်မှာစောင့်နေတဲ့ယုတ်ကစိုးနဲ့ကိုတော့ဘာလို့တဲ့တော့မေတ္တာလေးတော့ပို့ပေးတဲ့နဲ့အမြလေးတော့ဝေပေးတဲ့နဲ့တော့တချို့ကမမလည်းတော့မသိဘူးကြံတာတော့ပြောမနေနဲ့အဲ့ဒီကျေးဇူးတော်သူမသိဘူးတချို့အိမ်မှာဝင်လိုက်ထွက်လိုက်နဲ့စားလိုက်တောက်လိုက်နဲ့နေနေကြတာအဲ့ဒီကျေးဇူးဘာမှမသိဘူး အိမ်မရှိတော့ဟိုအိမ်သွားကတ်နေဒီအိမ်သွားကတ်နေကိုအိမ်ရှိလာတဲ့အခါကျတော့ကိုကိုတရတာလေးကြောတဖြာတာလေးပေးခဲ့တဲ့ကျေးဇူးရှင်တွေကိုကျေးဇူးတည်တဲ့နေတော့တလုံစားဘူးသူကျေးဇူးတဲ့တရိတ်ခိုဘူးသူကျေးဇူးတဲ့အဲ့ဒါဒကာကြီးတွေဒကာမကြီးတွေစပေးမှာသမင်းတက်လို့ရေတမုတ်မြမဆပေးဘူးသူကျေးဇူးကိုအထူးကြီးကျယ်မြင့်မွန်တယ်သူမကွယ်မပတိတရရည်တဲ့ ပါစေဖို့လေတိတတ်ဖို့လိုတယ်သမင်းတက်လို့ဆိုတာငငယ်တော့ကဲဒကာကြီးတွေဒကာမကြီးတွေကိုကြွေးခဲ့တာသမင်းတွေမနေဘူးကိုဖေမရကိုကြွေးခဲ့တယ်မလားခင်ဗျသမင်းဆိုင်သွားသမင်းသွားစားစားတော့ဆိုင်သွားသွားစားပတ်စံပေးစားတာပတ်စံလည်းရှင်းပြီးတော့ဘယ်လိုပြောတော့ကျေးဇူးတင်ပါတယ်တဲ့ဟောအလကားရအလကားစားတဲ့သမင်ကျေးဇူးတင်ပါတယ်လို့မပြောခဲ့ဘူး ပတ်စံပေးပြီးတော့စားရတဲ့ထမင်းပါပြောတော့ကျေးဇူးတင်ပါတယ်လို့ပြောတယ်နော်ဒကာကြီးတွေဒကာမကြီးတွေစဉ်းစားအဲ့ထမင်းတက်လို့ရေတမုတ်မြတယ်မဆပေးဘူးသူကျေးဇူးကိုအထူးကြီးကျယ်မြင့်မွန်နေတော့တဲ့မကွယ်မပတိတရရည်ဖခင်ယဟန္တာအရိယာသူတော်ကောင်းကြီးတွေကြတော့ကျေးဇူးတိလို့ကျေးဇူးဆက်တယ်ဘာတိလို့ဘာဆက်တာတော့ ကျေးဇူးတည်တဲ့ကျေးဇူးဆက်တဲ့ပုံကိုယ်တွေရတဲ့အခုဘဝမှာလဲကြီးပွားချမ်းသာထိုးတက်ပြီးတော့တေလွန်တဲ့အခါမှာလဲအပယ်လေးပါးမကြရဘူးဘယ်လိုပုံကိုယ်တွေလဲတော့ကျေးဇူးတည်ပြီးတော့ကျေးဇူးဆက်တဲ့ပုံကိုယ်ဒါလည်းတော့အဲ့ဒါအခုဘဝလဲချမ်းသာတဲ့ကိုကြီးပဲသူစောင့်ရှောက်ပဲသူပေါ်တယ် သူရဲ့ negative စမ်းကျင်ဘက်ကကျေးဇူးကမ်းတဲ့သူ
ကျေးဇူးကမ်းသူမီးလို့ဘူးတဲ့သူဘဝဘယ်တော့မှမအေးဘူးအရာတကာကြီးတွေတဝိုင်းတွေမှတ်ပါတချို့ကဘာဖြစ်တော့ကျေးဇူးကမ်းတဲ့သူတွေရှိတယ်ကျေးဇူးမသိလို့ကမ်းတာဘာဖြစ်လို့ကမ်းတာတော့ကျေးဇူးမသိလို့ကမ်းတာတွေရှိတယ်ဥပမာဆိုရပါစို့ကိုယ်မောခေါ်တင်ထားတာပဲမပြေလဲလို့ခေါ်တင်တာစဒီလိုပဲတို့ရှိရလေးနဲ့စနေအလုတ်ကန်လေးရလာတော့မတိတတ်တော့ပြောရတာဘောမင်းဒီအရင်တို့တော့မရတော့ဘူးခမင်းဘိုးလေးပြောဟင်းဘိုးလေးပြောဆိုတော့ဘာပြောတော့ကျေးဇူးကမ်းလာတာနော်တို့ပတ်စံမြင်တဲ့သူတွေတို့လောဘကြီးတဲ့သူတွေဒီအိမ်တို့နေတော့မနေတော့ဘူးဆိုဟောဘာဖြစ်တော့ဟောဒီလိုလူတွေလည်းအများကြီးဘာမသိတာလဲတော့ကျေးဇူးမသိတော့ကျေးဇူးဆက်ရမှလည်းမသိဘူးဒီပတ်စံနေချီးထားတယ်သူ့မှာအစင်သေးတယ်ခြံလေးရောင်တာဟိုဘာလေးရောင်တရားလေးရောင်ပတ်စံလေးရတာဆက်မလားလို့စောင့်နေတာမစတော့ပြောရတော့တော့ပြောတော့ဘာပြောတော့ကျေးဇူးကျေးဇူးကမ်းရစကားပြောတယ်မပြီးတော့ဘာလို့ချင်တော့လဲဟောဘာလို့ချင်တယ်လို့ချင်တာလို့တဲ့ကြိုက်တယ်လမ်းရွေးမယ်ဟောအဲ့လိုလူတွေလည်းအများကြီးအဲ့လိုလူတွေဟာကျေးဇူးကမ်းသူမီးလို့ဘူးတဲ့ဟောပါတယ်နော်အဲ့ဒီလူတွေရဲ့ဘဝလိုက်ကြည့်လူမွေးသူမွေးတော့မပြောင်းဘယ်လောက်ပူသလဲဆိုတာကြည့်အဲ့ဒါဘာဖြစ်လို့တော့ကျေးဇူးကမ်းတဲ့သူတွေလိုက်ကြည့်တခါကြီးတွေတကောင်မကြီးတွေခင်ဗျားတို့သေသေးချာချာလိုက်ကြည့်ကျေးဇူးကမ်းသူမိလိုဘူးအပူမပြတ်နေစဉ်ငတ်တဲ့တေးရရှင်ရေတွေ့ကြုံလာလို့မျက်ရည်ခံထိုးပြီးတော့မျက်ရည်လေးကြားပြီးတော့လုံပေါင်းချီပေါင်းငှားပါအောင်ဆိုရင်ချီမဲ့သူမရှိငှားမဲ့သူမရှိကိုကြီးမဲ့သူမရှိစောင်းရှောက်မဲ့သူမရှိဒုက္ခတွေမရောက်လာရောက်လာအဲ့ဒါကြောင့်တကယ်ကြီးတွေတကယ်ကြီးကျေးဇူးကမ်းသူရက်ဆက်သူဖြစ်နေဘယ်တော့မှမဖြစ်စေနဲ့ကျေးဇူးသိမှကျေးဇူးဆက်နိုင်တာနော်ဗါတယ်တော့ကိုဘောထမင်းတလုတ်ကြွေးထားတဲ့ပုဂ္ဂိုလ်ရှိရင်ကိုကမကြွေးနိုင်တော့မှမေတ္တာလေးပို့ရတယ်ကျမ်းပါပါစေချမ်းသာပါစေအစဉ်ပြေကြပါစေဆိုတော့ကိုပေးနိုင်တာကိုပေးတာသူ့ဘောမှာရှိခဲ့တဲ့ယေရှုတရားတွေကိုသိတဲ့အခါကျတော့ယေရှုဆက်သည့်အနေနဲ့ဘာပေးတာတော့မေတ္တာလေးပေးတာတချို့ကမေတ္တာလည်းမပေးနိုင်ဘူးမေတ္တာမပေးတဲ့အပြင်ကိုဘာကန့်တော့ယေရှုကန့်နေတာပခုံးကြီးရှင်လာရှင်လာသေးတာခုယေရှုရှိတဲ့သူကိုဘဝပြောင်းလုပ်လိုက်သေးတာခုယေရှုရှိတဲ့သူကိုမှုချိုးမြှချိုးပြောလိုက်သေးတာအပြစ်တင်လိုက်သေးတာကိုယ်ရမှာသဘုတ်လေးလွဲ့လုလိုက်သေးတာအဲ့ဒါဘာလို့တာတော့ကျေးဇူးကမ်းတယ်မြတ်စွာဘုရားလက်ထက်ကကျေးဇူးဆက်တဲ့သူရှိခဲ့တယ်ရှင်သာရိပုတ္တရာဆိုတာအများကြီးပေါ့လေကျေးဇူးဆက်တဲ့သူတွေထဲမှာရှင်သာရိပုတ္တရာကျေးဇူးအတိဆုံးပုဂ္ဂိုလ်တဲ့ရက်ွက်ထဲမှာနေလို့အစင်မပြေတဲ့အခါဘုန်းကြီးကျောင်းရောက်လာတဲ့ရာဓာဆိုတဲ့ပုံသားကြီးတစ်ယောက်ရှိတယ်ကျောင်းဝေယဝိသသံဃဝေယဝိသလို့တော့ဆွမ်းရံကွညာလေးစားတော့ပြီးတော့နေရတော့သူဘုန်းကြီးဝတ်ချင်တယ်ဥပ္ပဇေယူပြီးတော့ဝတ်ပေမဲ့သူတရားမှမရှိဘူးတပားမှမရှိဘူးမြတ်စွာဘုရားကရာဓာပုံနာကြီးတရားရမယ်အရေးကိုမြင်တဲ့အခါကျတော့သံဃာတော်တွေကိုခေါ်ပြီးတော့ချက်သားတို့ဟောဒီပုံနာကြီးပေါ်မှာကျေးဇူးရှိတဲ့သူဘယ်သူရှိတော့ရှင်သာရိပုတ္တရာကလက်ဝလီချီပြီးတော့ဘုန်းတော်ကြီးမြတ်စွာဘုရားတဲ့ဒီပုံနာကြီးတပည့်တော်အပေါ်မှာကျေးဇူးရှိပါတယ်ခင်ဗျာ။ဟော။မရှိတာလေနော်။မကျေးဇူးရှိတာတော့ဆိုတပည့်တော်ဆုံးတစုံနောင်းခဲ့မှုတယ်ခင်ဗျာ။ဟော။တကြောင်ရဟန်းသံဃာတော်တွေကဆုံးခံကြွလာတဲ့အခါဒကမတွေကိုမေတ္တာပို့ရတယ်ဆွမ်းစားတဲ့အခါလည်းမေတ္တာပို့ရတယ်စားပြီးတဲ့အခါလည်းမေတ္တာပို့ရတယ်။ဘာဖြစ်လို့မေတ္တာပို့ရတာတော့ကျေးဇူးရှိလို့တလုံစားဘူးပါတဲ့တော့ဈိတ်တာတွေဝင်တဲ့အခါကျတော့
อาหารนี่ต้องส่งกันนี่จ้าเย่บาลูอาตเลยอีดีสาวเวสุอาเลยส่วนเส้นเจียเลยเส้นเจียบีเย่บาบูอาโรเมตตาบูอาเลยแต่ไงดีแต่ก็ไม่ดีไม่ทันเนาะยังไงเจียเนี่ยลาบาลาไฟได้ไปอาศัยมูลีจีไปอาศัยที่ตะวันเชียงไปอาศัยส่วนขยันดูว่าบาลีดอกบูทากันเนาะเมตตาลีดอกบูเก้อะไรมาบาปีดาโร เอลูมามาสักแค่ยังจุดเด่นเด็ดเดียวมาด่านอตระกายเด็ดเด็ดก็ไม่ดีอะไรก็ยังยังพับพี่เด็ดเหรออะไรก็ยังยังไปแล้วยังจุดชิมามาตีบุญเหรออะไรก็ยังยังไปแล้วยังจุดชิมามาตีบุญลูกผู้ทุ่งเสียงตาบ้าว่าสุดละแต่ช่วงเดี๋ยวเราไม่รู้เป็นไงบุ เช่นตาดีบูดกะไอ้ลูกดุยเลยที่พี่เราส่งน้องบูดเลยเด็กส่งน้องบูดเลยพยายามอ๋อที่บูนายะส่งน้องบูดเลยเจสุถ้าจะเอาตะลุกซาบูดก็ละตะลุกซาบูตุเจสุอัตุติอาศัยเจสุที่บูมะกองละอ๋อทำไมตะลุกเจดมุ ขณะนั้นเขมุนีเสบ้างกระโดดออกทำไมตลอดยึดมือมาซาอยู่ที่เราพูดออกมาละโกงเจสุจีมาจากกงโดเลยพ่อไอ้บุกุลีก็บาลูดอ๋อเสียโคราบมาละบาลูดเสียโคราดอ๋อบาลูดเสียโคราเลยเราไม่เจสุเชียงกูพี่มาแค่ได้สิเจียบุสุบาลูดอ๋อกระโดดอ๋อเนาะเจสุเชียงกูบาลูด ยี่มาสัวกันจีจูแกนตัวเพี้ยชี้แกมาสัวลูกจีจูแกนตัวเพี้ยเนี่ยชี้แกยี่มาลู่ลู่เสมาบีบูเสียงยองยองเนี่ยเสียงยองเสียงเบี้ยวดาเว่กูมันนี่ทองกูมันนี่เบี้ยวดาเว่มือโลชี้ชี้เรื่องมืออะไรขันดาเว่แต่ไก่เด็กแต่ก็ผ่านลู่ลู่เสมาบีบูน่าสงแต่ไก่เด็กได้ไม่ทันจีจูแกนเนี่ยตัวเดียวน่าสงจ้าล่อ ย่อการเรียนทูบย่อไปดอกบูเบนไปดอกตียาเด็ดเด็ดบูลองไปดอกตียาเด็ดเด็ดเอริราดาปูนาจีโอจีซูซีโลเชนารีโบตระกาโบนอจีมีสวาเพียร์เด็ดทวีดอกสุนทรสงลองแก่ผู้เรียนจีซูซีวาเรียเพียร์ไม่ใช่เวลาสิมาสิเรียนได้จากมือดอกทวีดอกอุเบเซจูบิดอกยังก็ไปวางไม่เพียร์เลยกัน เจสุสัตดานอภาษาดาเลยเนาะยังไม่ไปเลยมาบ้านเราไปนะกูดูยาอ่อนลูกไปเลยนะส่วนเรื่องลองลูกงานส่วนเรื่องเปลี่ยนทำไมเราไปเปลี่ยนชีวิตไม่สวยนะเจสุที่เรื่องลูกคนเลยช่วยดูเรียดูไม่ดูเพียง ตัวจุ๊ยละเนเน่ว่าตัวจุ๊ยละมีอายุว่าเดี๋ยวเราจะดูสิเลยอันนี้เราดูอเมริกาไปดูภาษาท่าวีนี่ละเว้อเมริกาจีจูฟีจีจูว่าเนเน่เลยว่าดูจีจูว่าเรามีอายุสิเลยแต่จีจูที่เดี๋ยวดูก่อนใครก็ได้ยีสาร์ได้ใช่ไหมยีได้ได้ตัวจีจูใช่ไหมไม่ต้องไอ้ดีมาอัตตาสบีละไอ้กูยีนั้นว่าแต่ขวดเอาไปละงาเดอโอโลนองเดบิทาดีละเว้สิจีจูมาที่กองบุ ตู้บอกผิวบูกู้บอกผิวบูตู้เจสุอัตุติดาสีกู้บอกผิวบูตู้เจสุอัตุสัตดาสีมาสั่นนายองท้าลายองเจสุมากันสีปามากันเนี่ยหรอมากันเนี่ยเด็กอายุเด็กเด็กมาอายุเด็กขยันดูเส้นซะกู้บอกผิวอันดูดี แล้วที่ชั่วมาดีหูเปล่าอาเชนารีบูดราดีเรียกข้าเจ้าเราบาลูดอเจสุสัตย์เดมาซาอุลาสัตย์ละเชนารีบูดรายะประเดี๋ยวสังกันนี่ดูไม่หูเจสุมาซาอุลาสัตย์ดาเวพระพิโรเจสุสัตย์ดอเจสุสีโลโกเจสุสัตย์ดาพยายามหาอริยาตุโรกองยี่เดียเจสุสัตย์เดลูกุลูกเด มาดานอตุรกองอ่ะเจสุสัตย์เด
ลูกยอมมาก็เจซูกั้นเด้ตรอก็บ่าเลาะดอกลูกยอมมาบ่าเลาะดอกเออพระเจ้าไล่จีลูกนี่กูไล่จีบ่ล่ะพระเจ้าไล่จีมีบ่าเจซูกั้นเนี่ยตัวเดียวแหละอายีแล้วก็ชาไล่จีซึ้งๆไล่จีนี่ตะกาเสียเจซูตะเป้ตะเป้เนี่ย เสียตมะฤาบ่มาเจซูติ๋ดะตัวช้าบ่มีค่ะแต่ตะกายนี่ตะกามานี่บาผิดตัวไปแล้วช้าบ่ตัวไปบาเจซูเอ้พระเจ้าเอ้าเสียเจซูนอกแต่คาพระเจ้าอตุณีจะได้เจซูกันเจซูเตียสว่าสิเล่นๆไม่ยาเตียวเนี่ยเตียวเพมาทิ้งๆนี่จะล่ะเตียวก็ ญาติเดียวก็ช่อตะลุณีจ๋าล่ะเว้ยไอ้ตัวตู้เจซูกูเจซูสว่าสิเลยอตุณีတော့โดดูบ่าวบ่ไม่สิเลยบ่าเลิกเลยเอ้ยังบ่ผิดอ๋อเอ้บ่าเลิกจ๋าเลยณีจ๋าล่ะบ่สิตู้สิตู้บ่กว่าเอ้เจซูเนี่ยเจซูเนี่ยบ่ติได้บ่กว่าบ่ผิดล่ะเลยโดยดีโลผิดตาเม้นจ่องเท้นจ่อง เดี๋ยวนี้งานมันในไหนก็ไม่ได้หูเดี๋ยวพอเส้นมาละงานเส้นมาละอะไรมันตัวด้วยมันในไหนกูเจซูเตียมาตีได้ตัวอะไรขัดเจซูมาตีได้ตัวขยันเตียหลุดหลุดที่เตียเงียนจับมาหมดก็ตีมาไม่ตีไปไหนกูชูพยามาพยาเจซูมาตีหรอพยาบาลหลุดหลุดเยี่ยมมาสวรรค์เนี่ยตัวเดียวยัย เตียเตียมาสวรรค์นี่ตั้งอาเตียมาสวรรค์นี่ล่ะมีบาเตียมาสวรรค์เสียธรรมเตียมานี่ตัวเดียวยายเสียสูงนี่จ้าล่ะจีซ่าเสียเตียมสิกู้ไม่เผื่อเปลี่ยนเสียนี่ล่ะพระเจ้าเลยจี้พระเจ้าเนี่ยล่ะไปคลีลิ้วมาสิดีๆเสียนี่จ้าล่ะจ้าแกพระเจ้าเราเปล่าเมียเจซูสัตตะขณะทาวบาดีเนี่ยเสร็จนี่ลงไปเอ้อกูตัวนี้เนี่ยเจซูเสร็จนี่จ้าล่ะ เจซูกั้นดูเจซูกั้นดูดิยันลุล่ะนะพี่จ้าตะชั่วบ่าเนาะอ๋อตะหน้าบ่าได้ดูขะเหมียวอ้องเต็มบ่สิโดดรอดูเพิ่นมากูจีอ้อมมาเว้ยเฮ้ตัวบ่าลุไปเนาะซ้อมช่อดาเว้ยจาลาแล้วกูยันลุดาเว้ยอ๋อเจซูไม่ติได้ตัวจ้าเนาะ เจซูติดตัวได้ปู่กูเนี่ยกูยันลุลุไม่ลุลุตูก้องๆมาก้องๆกูบักก็รอสีตนาไม่เป็ดผู้เอ้อดะไกนี่ตะกมัยนี่แม่ทาตูเจ้าแม่กูเจ้ามาหมดพะเนี่ยเตียตมะสู่ละอนาคันไหนนาอนาคันไหนนาตะชู่ยังไม่ใช่แม่ใช่แม่ดิตรุบ่ลุถ่าลุ ตนาบาเรเฮงากูยิ้มมาเว้ยเฮ้สิกูนี่ล่ะเอชิเนาะเลยไปบ่เฮ้ไม่ใช่เนาะถ้าไล่บ่เนาะดูเรียบ่าเนาะอยู่ตรงอ่ะตากาวน่ะบาเรเนาะอยู่ตรงอ่ะตากาวน่ะเปียเนาะแม้ตัวไม่เจนเนาะถ้าจังเสดนาสอกาเบ้ด้วยญาบวบเป็ดมีมาเจซูแม่ลูกเจซูกั้นล่ะเยตะฝัดต้าเยเสดนากูสอกาเย บอกว่าเบียดได้เชื่อสโลจีเดียเสด็จนาโซกาเบ็ดเวียญาบอกว่าเบียดมีมาพระโซกาล่ะโซกาล่ะไม่รู้ว่าอู้สาจุสาดันเลยไม่รู้ว่าอู้เมื่อกุญจีดาเส้นดีเนาะเลิกไปเนาะงาเลยชิโดโลบอกอู้เมื่อคักแค่เลี้ยวดูว่าพิเศษไปเจนนะอ๋อถ้าจะเลิกกันชิโดจีเดียช่วยสวยเอง บาจุ้ยมามาจุ้ยเนี่ยมาพิษโลอยู่อ่ะเองเลยอยู่พี่เปลี่ยนซะสะผู้ไปซินซ้ํามาซินซ้าเองบาพิษได้တော့เอ้มาเป้เจนတော့กูมาရှိတယ်เลยมาเป้เจนတော့ถ้าจองอยู่ทาดีจุ้ยเปลี่ยนมาเป้ก็อจุ้ยมาดีวัวจุ้ยสีโตเจซูจุ้ยดิอยู่ทาดีจุ้ยเปลี่ยนมาเป้ก็ อจุ้ยมาดีวัวจุ้ยสีโตเปียงล้วยโลดาบวมะสวาตันตระมาเปลี่ยนเสร็จผู้ยาอ๋อ
อจุยะนี่บ่ผิดตัวတော့โหจุยผิดตัวดาแล้วจ้ะบ่อจุยมามาอยู่ดาก้องนี่อยู่แก่เยแลเมียนๆปี้ผู้สิ้นซาตะกะตะนี่ขะญาโตจิตุมามาหยาตะทองอะมาเยมาไอ้หมอมาตัดฉินลูกงาตะทองไปซะมาสุบิ้วกูไม่ตัวดาไอ้งาตะทองอจุยเตียนนี่ออกูก็เลยต้องเอาอยู่มาขัดนี่ล่ะ เอ้ตองมาเว้เฮ้ตะกูไม่ใช่แต่กะตองแต่กะเบ้ตรงอ่ะโหเนี่ยไก่บ่าเป้ยินเนาะเอ้ขะยะโตซึนซาจี้อผิดแต่เลยอยู่ทาเตจ้วยเปลี่ยนมาเป้กะอจ้วยมาดีโหจ้วยสีตุเปียงล้วยโหลตาบวะเมียซวาตันตระมาเปลี่ยนเสบโหยาเป็นบ้านจีซวานัวโหลยงกาลุจ้วยกาဖြင့် ดันตระจุ้ยปี้เสร็จจ้าอย่างนี้เจลุนัวลุยงบีบาลงอ่ะเนาะจ้าอุเดมุลาสันตะสะเลยสว่าดิพ่อนี่โตอจุ้ยจองพ่อนี่ฮ้อผู้เดสันตะสะเลเจ้าสันตะสะเลอยู่พี่ดาบวรนี่อายิเสร็จแล้วอ่ะแล้วเจ้าพะย่ะโตป่ะจีซูจุ้ยเลยมาทาเนะแล้วเจ้าพะย่ะมิบาจีซูเสร็จจ้าเสร็จจ้าสะค้านนี่ล่ะ บ่รู้ค้านน่ะสัตว์ค้านน่ะไม่ชี้ดอกแหละอะหญะวินเอ้อล่ะสัตว์ดาเนเนไม่อยากตะหยอกเป้ตัวเองนอกตะหยอกก็ไอ้เป้ตัวได้หนูบ่รู้อะหญะเป้ไปอ่ะเลยเอ้อล่ะเจซูสัตว์ดาเจซูชื่อจ้ะได้อตุณีได้เจซูดิตะชั่วเมย์หลุเหมียวหลุบ่ว่าบ่ดีตะชั่วบ่ผิดเนาะเจซูไม่ดีวู้อะล่ะมาน้องแต่ไกลดิ เป็นจันทร์ที่สว่างน้อหลูยงงาหลุจ้วยกาเพียงตันตระจ้วยปิสัจจายะมีตาดีเตยีชินยีเยจีกฤษาด้วยจုံญะหลูญะยีขันธุตนาขันและละไปตุตาจิขันยะมีหูตะดีกูทุกข์ยอกบีโซยเอยพะยาโตญะยีขันโทแลกูกูจีเวตุเตียวมาบ่รอดลูกจาบ่แกจาบ่อูหลู อดาออบาได้တော့တချို့ကနောက်နေတဲ့ထေတို့လာတော့မကြည့်ဘူးဘယ်လိုတွေကြုံရတဲ့ခင်ဗျားတို့ကျွတ်အဲ့ဒါကျွေးကျေးဇူးကမ်းတဲ့သူဆိုတာကြည့်မြတ်စွာဘုရားလက်ထက်ကဘုရားလောက်မြောက်မင်းဖြစ်တဲ့အချိန်ရှင်ဒီဝေဒကလေသမားပုံနာဖြစ်နေတာဟိမွန်တာတောင်ထဲမှာနေတဲ့နွားပြောက်လို့လိုက်ရှာရင်းနဲ့ဟိမွန်တာတော့ရောက်လာတာ ဟိမွန်တာရဲ့ရောက်လာတော့အဲ့လိုကလမ်းမျက်စိလည်းလမ်းမှာပြိုက်စာကြီးတဲသည့်တက်ခွေးငါနေကြောက်ထဲပြုတ်ကြလို့အဲ့ဒါဖရာအလောင်းကတနာလို့ကဲတာဗျတရိစ္ဆာန်ကလူကိုကဲတာအဲ့ပြောတယ်မလားချင်းနဲ့ကြောက်မကဲကောင်းဘူးတဲ့အဲ့ဒါတခြားလူတွေကပြောတာနော်ဖရာအလောင်းသူတော်ကောင်းကြီးတွေကတတ်နိုင်တဲ့ညကဲတာပဲ ตัวเราก็มาเห็นบาล้อล่ะเนาะเกยอ่ะล่ะเวกูตัดไหนล่ะนี่อะไรแกปยုတ်จ้ะพี่พญาลองอ่ะตุ้ยพี่กันตุ้ยတော့เอ้ลูกอัตตลูกอัตตจองเหลือดาวมาบ่เป็นไงงาเกยอุ้มมาเวตู่ตู่ชื่อเมียวขอนอาเนี่ยลูกขอนอาก็ตลอดกว่าล่ะเวอะติงตะคาเด้จอกกะบ้าเนี่ยหนีพี่တော့อปอปอตองบอเปลี่ยนยောက်อ๋อมะเน่ต้นเตียนอ่ะพี่ซา อะไรเนี่ยมอတော့မိတ်ဆွေတဲ့ကျွန်တော်ခမထားတာမောတယ်ဗျာကျုပ်ခဏလေးခဏမိတ်တမေးတော့အေးပါရစေအားရှိလာတော့မှခမရှိတယ်ခမတို့ရွာဘက်ကိုကျုပ်လိုက်ပို့ပေးပါမယ်ဆိုဟောခလောခလောနဲ့အဲ့တုန်းရှိသေးဟိုခဏငါငါကွာဒီလိုဂျေဇုဒီလိုအသက်ရှင်အောင်လုပ်ဗျာဒီမြောက်မြောင်မင်းငါဂျေဇုရှိတယ်ဒီလိုမတွေ့ဘူး ကြည့်သားငါဂျေဇုရှင်ငါအသက်တစ်ချောင်းကယ်ခဲ့တာလူတွေဟာဂျေဇုရှိပါတယ်လို့ဗဇက်ကပြောနိုင်ပြောဖို့ကခဲရင်လေတဲ့ဒကာကြီးတွေဒကာမကြီးတွေဘာခဲရင်တော့ဂျေဇုရှိပါတယ်ငါအကြမ်းပါရေမကောင်းတော့အဲ့ဒါဘာလို့ခုပေါင်းဒီပေါင်းနဲ့ပေါင်းလို့နန်းလို့မရလို့သူကငါပတ်စံလေးချီးခဲ့တာဂျေဇုရှိတယ် ငါလုတ်ပေးခဲ့တာငါဖေးမခဲ့တာငါစောင့်ရှောက်ခဲ့တာငါကျမ်းမာရေးခေါင်းတွေလာအားပေးခဲ့တာလာလူမမလာမေးအားပေးခဲ့တာဂျေဇုရှိပါတယ်လို့ဒီလိုပါဇက်ကတော်မှ
บาเจตุสิอ่ะมาโลตุติอะละกาจิเราบ่คนน่ะอตุหลองไปได้ล่ะบาเจตุสิเนี่ยว่าลาสิเค้าเนาะบ่ได้มะล่ะเจตุอ่ะบ่ใช่ได้หรอกไม่ติดได้ตัวเมียเลยอ๋อกูแลจี้บ่ทุกข์เมียหมอโลเอ้าขนาดเนียวอูเปียจุขนาดตะไม้เราเอ้ยเปียสิโหอ่ะสิ้นซะเลยโหที่ว่าได้อลองปุ่นน้าอีอ่ะ อ่าง่าတော့ท้อบีป้อบีดีเหมี่ยวดับดับปี่တော့ง่าไม้มาไอ้มาชื่อเนี่ยไม้มาญัตนาลงออกมาเว้ยไอ้กันจี๊ดซะเจซูရှင်กูเจซูก้านเนี่ยน่ะเจซูရှင်กูบากั้นน่ะတော့เจซูก้านน่ะเจซูกูโกแกเตนရှင်เจซูရှင်กูบาหลุดตาแล้วตุ๊บัวกูเป็ดซี่อ่อนหลุดตาไม่หลุดออกอูตะชู่เซ สีบัวยปัญญาฤทธิ์เต็มไปเลยอายุยောက်แล้วเนาะเบลุไม่ยอกก็จอมไม่คุ้นชินล่ะมะคันเนี่ยกว่าเมนูอลกาอวหลุนี่ล่ะเมนูไม่หลุเนี่ยกว่ากูตะเซนทองกว่าอ๋อบาหลุไปโหลอศีไผ่แต่ตัวอะหมายดีนี่ขึ้นมาเอ้าล่ะกูอศีซ่ามาอ่าดีปัญญาดีเสียเต็มไปล่ะดีเจซูရှိတယ်ไม่ရှိหูล่ะရှိล่ะရှိတယ်จุตะกา จนเนบัตตวาเตยฮ้อတော့ဒကာကြီးတယောက်ကမုတ်ဖတ်ထုတ်တောင်းလေးကိုရွှေချပြီးတော့သူ့အဖေအမေရဲ့ဘေးနားမှာချထားတာအဖေဂျေစုအမေဂျေစုအဖေတို့အမေတို့ကမုတ်ဖတ်ထုတ်ပညာလေးသင်ပေးထားတော့ညညဆိုမုတ်ဖတ်ထုတ်မုတ်ဖတ်ထုတ်နဲ့အဲ့လာရောင်းရင်ကနေပြီးတော့ပတ်စံချမ်းသာတယ်လူတယောက်ဖြစ်လာတာ။အော်ဂျေစုတိတဲ့တဲ့ပုဂ္ဂိုလ်မျိုးကြတော့သူ့အမေကိုနှစ်တိုင်းနှစ်တိုင်း ဘာလို့ပဲလဲဆိုရင်အဲ့ဒါယေຊုကုသိုလ်အမြပေးတဲ့ပွဲအမြဲတမ်းလုပ်တယ်ဆရာတော်တို့ကြွအောင်တရားဟောပေးတယ်ပေါ့အဲ့ဒါကြီးကရှင်းပြတယ်အဲ့ဒါဘာလဲဆိုယေຊုသိတဲ့သူကဘယ်ဘဝရောက်ရောက်ဘာလဲတော့မစင်ရဲဘူးယေຊုကမ်းတဲ့သူကဘာလို့ဘာလို့လို့စင်ရဲမှာယေຊုကမ်းတဲ့သူရွှေဆိုင်ထောင်လဲပြုတ်မှာပဲ ကျန်တာတော့ခင်ဗျားတို့အချီးကျန်စင်ကျန်ကျန်ပြီးစီးပွားရေးလှုပ်လဲပြုတ်မှာပဲကိုကဘလောက်လဲလဲကိုတက်လဲတဲ့သူနဲ့တွေ့မှာပဲကိုဖြည့်စီးမဲ့သူတွေ့မှာပဲအဲ့ဒါဘာဖြစ်လို့တော့ယေຊုကမ်းသူအဲ့ဒါဖရာအလောင်းကတော့သူ့ဟာသူမောပန်အေးလို့ရှင်ဒီအလောင်းဟာယေຊုကမ်းသူကြတော့ဘာလှုပ်လဲဒီမြောက်သားစားရင်ငါမင်းမကြိုက်မှာပဲဒီကောင်ခေါင်းငါထုပြီးတော့ဘာလှုပ်တော့ အိမ်ပြန်သွားရင်ငါမျက်နှာရမှာတဲ့ကြီးစားစဉ်းစားတာနဲ့ဂျေစုကမ်းနဲ့ဂျေစုမသိတဲ့သူကဂျေစုရှင်ကိုတက်လဲတက်ရဲတယ်လူလဲလူရဲတယ်တချို့အိမ်ကမွေးထားတဲ့အိမ်ဘဝဘာလို့ထားတော့အဲအိမ်ဘဝအိမ်ကြီးရှင်ကိုဘာလို့လုံးဒုက္ခပေးတယ်ကြားဖို့နဲ့မလားအိမ်မှာတောက်တော့မရခိုင်းတဲ့သူက အဲ့ဒါတကြောင်ခင်ဗျားတို့ကျစ်တို့လိုက်ကြည့်ဂျေစုသိတဲ့သူတွေရှားသွားပြီငါသမီးတို့လို့ကြွေးခဲ့တာငါအလုပ်လေးပေးခဲ့တာဒီလိုသိတဲ့သူကမရှားဘူးလားရှားလားရှားတယ်တရားမသိပဲနဲ့မသိအဝိဇ္ဇာဖုံးထားတော့ဂျေစုမမြင်တော့ဘူးပတ်စံငွေကြီးပဲမြင်လာတော့တာလူတွေကအသက်တစ်ချောင်းမမြင်တော့ဘူးအသက်တန်ဖို့မသိတော့ဘဝတန်ဖို့မသိတော့ဘူးပတ်စံတန်ဖို့ပဲသိလာတာငါဂျေစုရှင်မှာလား ငါအလုတ်ပေးထားတာငါအလုတ်သွင်းပေးထားတာတို့မိသားစုထမင်းကြည့်အောင်လုတ်ပေးတဲ့အလုတ်ရှင်ကြီးဒီလိုတွေးမနေဘူးအဲဂျေစုမသိတော့ဘာလို့လို့စင်ကြံကြံတော့လာကဲဂျေစုမသိတော့ဘာလို့တော့ဂျေစုဆက်ဖို့တဲ့ဂျေစုကမ်းဘုရားများလာကဲအခုလဲကြည့်လေသူ့ကဲလို့မောနေတယ်မြောက်ဘာလို့တော့မလို့တတ်မလို့တဲ့ကဲကြည့်စားအဲ့ဒါဘာလို့ဂျေစုကမ်းသူ เจซูกั้นตูมี้โลปูเด้อปูมะเป็ดณีเซ่งัดเด้กายอปูอ่ะบ่าเด้อจ้าลายหลูอ่ะบ่าผิดล่ะเนาะกายซิ้นเย่ล่ะงัดเด้ซะซิ้นเย่ตั๋วบีนาวซอหลูมวยตูมวยเนาะบ่เปียงเนาะกายกายสิตูปะสันยะแล้วสิเด้ปะสันตูซี้กูอ่ะดาเนี่ยตะชู่โก้นี่ล่ะจี้ซะบ่าทุเลยเนาะนาวซอเนาะ ဘာမှကိုးကောက်စရာမရှိတော့အောင်မွဲသွားတတ်တယ်တဲ့ဒါကြောင့်မဆက်နိုင်အောင်ထားလိုက်အောင်ဂျေစုမကန်းစေမဆက်နိုင်ရင်နေပါတဲ့
بارو مكان بيزينه لو مكان بيزينه أفيرو بوما ميرو بوما سياتماري يه بوما كوكو ألوشيني يه بوما كو دنجيني يه بوما كو يه لينياوجا بوما كو يه ميا بوما نيو ميو بور با مكان بيزينه لو جيزو متي بيزينه جي مسوسينه جيزو مكان زينه أرا جيزو ติบาเซ่เด้การเจซูติบีเฮ้ซอเยการเจซูติเด้ตัวมะก้าวน่ะลงมาล่ะก้าวน่ะลงมาล่ะมะก้าวน่ะเปียวมาล่ะก้าวน่ะเปียวมาล่ะมะก้าวน่ะฤด้วยมาล่ะก้าวน่ะฤด้วยมาล่ะเจซูติโลอติชิได้ปู่กว่าก้าวน่ะฤด้วยก้าวน่ะฤเปียวก้าวน่ะฤโลนี่อากุโตล่ะกุโตล่ะกุโตติทุกข์ไปมาล่ะฉันตาไปดาล่ะถ้าซอยลูกฉันตาน่ะฉันตานิพพานฉันตาที่ก็ไม่ย่านနိုင်กูล่ะ ไม่ย่องနိုင်กูล่ะไม่ผิดနိုင်กูล่ะแล้วจนเยซูตีเห็นกุตุไม่อยากกูล่ะกุตุไม่ศีกูล่ะถ้าซะอย่างดกายนี่ดกามายนี่เยซูตีได้ปู่กูမျိုးจ้ะတော့บาเลยတော့กุตุก้องกูหลุดเตยาศีได้ตัวมาเยซูตีล่ะบาเลยတော့เยซูตีได้ปู่กูเยซูตีได้ตัวมาเยซูเสร็จล่ะบาเลยတော့เยซูตีได้ปู่กูเสร็จล่ะเตยาไม่ตีได้ตัวอ่ะ เจซูไม่ตีกูบาเจซูมามาไม่ตีบากูอภัยเจอเมเจดิบลาเป็นหนีแกหนีแกบาเลยเนาะเอออภัยเจอเมเจกูบลาเป็นหนีแกหนีเอบาเลยญาบาเลยโหลไม่ป้องနိုင်กูทุกข์ยောက်เยอภัยเมดิยောက်ๆลาจ๋าเด้ปีเลลาเยมิบาดิยောက်ๆลาจ๋าเด้อศีลเจลาเด้ตัวเนี่ยไม่ปีมาลาเด้ตัวไม่ลาได้ เจซูไม่เตียไม่ติได้ตัวเจซูตีบ่มล่ะเจซูไม่ติได้ตัวเจซูสัตว์มาล่ะเจซูก้านมาล่ะเจซูก้านเนี่ยกุตุลาอกุตุลาอกุตุก็ขะมะโดเจตุอเปเลบ่มาปุ่นနိုင်กูล่ะได้ส่วนจ้องเสียมากองกูล่ะได้ส่วนบาติตุผิดอ่อนลุบาสะနိုင်ตุผิดอ่อนลุบผิดอ่อนลุบเอ้อล่ะส่วนเจซูติเจซูสัตว์နိုင်เนี่ยปกปู่ผิดฉินเลยส่วน บาติอ่อนลุถาเตยาติอ่อนลุถาเดี๋ยวบาติอ่อนลุถาเตยาติจินตะชาลุออกมาล่ะจิ้นออกมาล่ะจิ้นออกมาจิ้นเจยตะชานามาล่ะเตยานามาล่ะเตยานามาจิ้นลุยามาจิ้นมาติมาเด้ติมาชันตามาเยซูสัตว์ไหนมาชันตามาเด้ถ้าเจ้าพ่อจีรู้ข้อแม่เยซูสัตว์ตัวเนี่ยเยซูก้านตัว นำอยู่เรื่องมาเจซูสัตว์ผิดไหนอ๋อโจษาတော့หมู่จ้ะบาโลไตต้นสารณอยู่เยเนี่ยตาทุกข์ขอให้เตยเวตึญญะบาสู